ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງສິ້ນຢູ່ຄ່ະ. ວັນມື້ນີ້ກໍຕົກແມ່ນຢູ່ໃນວັນທີ 13 ເດືອນທັນວາ ປີ 2026 ໃນຄະແລ ຂ່າວລະອຽດບໍ່ທັນສີ່ຫົວຂໍ້ຂ່າວໃນເມືອງນອກເມືອງ ຊິໄດ້ມາຕ່າງເຖິງນີ້ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່ະ. ຫົວຂໍ້ຂ່າວທີໜຶ່ງ ຄົນຕ່າງເມືອງເອົາຊື່ຄົນໄທຊື້ທີ່ດິນ ແລະ ເຮືອນເຢ ຍາຕິຍອບ 13 ກໍ. ຫົວຂໍ້ຂ່າວທີສອງ ຜູ້ກອນເຕີງສຶກມານທີ່ສັ່ງອຶດຮັບໂຮງຮຽນ 17 ຫຼັງທີ່ສີປໍ. ຫົວຂໍ້ຂ່າວທີສາມ ເອົາປໍປອມກວ່າເຮັດໄວ້ເກີດລູກ ຍາຕິຍອບເອົາຕາງຜິດ. ຫົວຂໍ້ຂ່າວທີສີ່ ລຸງປອງເຊິ່ງສຶກມານປືນເຜົາແຕ້ມປ່ອຍໂຕນາງ ອອງຊານ ຊູຈີ ແລະ ອຳໂລດຕົວແທນອາຊຽນ ວ່າໃນຂ່າວ. ອັນດັບສຸດໃນເຮົາເຂົ້າກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ຄົນຕ່າງເມືອງເອົາຊື່ຄົນໄທຊື້ທີ່ດິນ ແລະ ເຮືອນເຢ ຍາຕິຍອບ 13 ກໍ ໃນຈຳກັນຄ່ະ. ທີ່ເມືອງໄທນັ້ນ ເຈົ້າໜ້າທີ່ຝ່າຍຜູ້ມີບຸນພອນເຂົາຂັບຂືນຜິວມວຍລອງຄົນຕ່າງເມືອງ ຄົນນອກເມືອງເຂົາເອົາຊື່ຄົນໄທເສ ຊື້ເອົາທີ່ດິນເຮືອນເຢເປັນຂອງເຈົ້າເກົ່ານັ້ນ ຄືໆ ເຢຍໆ ແລະ ເມື່ອໃນວັນທີ 10 8 ເດືອນ 2026 ນັ້ນກໍກວ່າກວດທັດທີ່ສະວຽງຫົວຫີນ ຕິຍອບ ແລະ ຄົນຕ່າງເມືອງອັນມີຕາງຜິດ 13 ກໍ. ກຽມຈອມບໍລິຫານເມືອງໄທ ໝໍລາຕີປາງສະແວງແຈ້ງຂ່າວ ມື້ໜ້າໃນວ່າ ໄດ້ສອບຖາມຮູ້ໄວ້ວ່າ ທີ່ສະວຽງຫົວຫີນນັ້ນ ມີຄົນຕ່າງເມືອງໃຊ້ຊື່ຄົນໄທ ກໍ່ຕັ້ງຄອມພານີເສ ຊື້ທີ່ດິນເຮືອນເຢນັ້ນແຫຼະ ໃຫ້ລືມຕາອອກໝາຍຕິຍອບໄວ້ຄົນຕ່າງເມືອງ 45 ກໍ ຄົນໄທ 39 ກໍ. ເຖິງມາໃນວັນທີ 18 ເດືອນ 2026 ເຈົ້າໜ້າທີ່ບໍລິຫານຜູ້ກອນສິດວັນ ອີກທັງຝ່າຍປົກປ້ອງທີ່ດິນປາຍມັກມີ ໂຮມທັງເສັງເອັນແຮງ 200 ປາຍເສ ເຂົ້າກວ່າກວດທັດ 15 ທີ່ປະທັງເຮືອນເຢຄືແຄມ ອັນປ້ານໜອງລຸຍນ້ຳ ໃນເອີ່ງທັບໃຕ້ສະວຽງຫົວຫີນ. ໃນການລືມຕາອອກໝາຍຕິຍອບນັ້ນ ຕິຍອບໄດ້ຄົນຕ່າງເມືອງ 13 ກໍ. ໃນນັ້ນປາກົດເມືອງອັງກິດ, ເຂກ, ເມືອງອີຕາລີ, ຝຣັ່ງເສດ, ເນເທີແລນ, ອອສເຕຣເລຍ ແລະ ຟີລິບປິນ, ອາເມລິກາ ເຊັ່ນເຊັ່ນໃນຢູ່. ລາຍຕ່າງສ້າງເຖິງ ເຈົ້າເຂົາເອົາຊື່ຄົນໄທກໍ່ຕັ້ງຄອມພານີເສ ຊື້ທີ່ດິນກໍ່ສ້າງເຮືອນເຢຄືແຄມ ເປັນປອກເປັນຢອມເຍົາ ມີຂາຍຕໍ່ຄົນນອກເມືອງຄືນ. ເຢຫຼັງລະມີກາຂັນ 10 ລ້ານເຖິງ 20 ລ້ານບາດ. ເມື່ອກວດທັດດ້ວຍເລິກໆ ເຖິງຄອມພານີມີໄວ້ຈຶ່ງຫຼາຍໆ ກ້ວຍ ອຳມີການງານສັງ ເອົາຊື່ຄົນໄທກໍ່ຕັ້ງເສຕາ ເງິນຕື່ນຫຼັງອຳປາເງິນຄົນໄທ ຫົວປາກໃນເປັນຂອງຄົນຕ່າງເມືອງ ອັນຍາຕິຍອບນັ້ນ ກຳພອງຍັງອຳຮູ້ຈັກຄົນໄທ ອັນຂ້າມອອກຊື່ປັນເຂົາ ໃນວົງການຄອມພານີໝາຍມີ ແລະ ຄອມພານີເຊັນໝາຍເຂົາຂັບຂືນບັນກ້ວຍ ວ່າໃນ. ເຈົ້າໜ້າທີ່ເຂົາສືບລາດວ່າ ທີ່ຫົວຫີນໃນ ມີຄອມພານີອັນດີທາງເທີມມີ 33 ອັນ ອັນເຂົາຊື້ໄວ້ທີ່ດິນກາຂັນຕາເງິນໄທ 300 ລ້ານບາດ. ບອກໃນຕິຍອບໄດ້ 13 ກໍກ້ວຍ ທີ່ສືບກວດທັດຕິຍອບກວ່າແທງ. ໃນປີ 2026 ໃນ ເຈົ້າໜ້າທີ່ເຂົາໄດ້ກວ່າກວດທັດລອງໃຊ້ຊື່ຄົນໄທຊື້ທີ່ດິນເຮືອນເຢ ມີເຮືອນ 233 ຫຼັງ ແລະ ທີ່ດິນ 60 ເອກາປາຍ ມີກາຂັນຕາເງິນໄທ 2539 ລ້ານບາດ ອັນມີໃນສີ່ຕອນທີ່ກຽງໃໝ່, ສຸລາດທານີ, ພູເກັດ, ພັງງາ, ກະບີ, ຊົນບູລີ ລືມຕາອອກໝາຍຕິຍອບ ເພິ່ນເລກປາກປາຍ 33 ຜືນ ໃນແຕັບຕັດຕາສິນປັນ ປັນຕາມດ້ານຜິດຍົວໂຕກວ່າ 20 ເລື່ອງໃນຂ່າວ. ພີ່ນ້ອງຂ້າ ຊື່ອັນຊື້ທີ່ດິນຕາງເມືອງໄທນີ້ກໍໃຫ້ຟັງສະຕິກັນໃນຂ່າວເນາະ. ສືບສະແນວຂ່າວອັນກັນກວ່າຕອມດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ຜູ້ກອນເຕີງສຶກມານທີ່ສັ່ງອຶດຮັບໂຮງຮຽນ 17 ຫຼັງທີ່ສີປໍ ໃນຈອມກັນຄ່າ. ຍ້ອນຂໍ້ປົງອຳມີຜູ້ກອນເຕີງສຶກມານເຕີງສິງຫອງວັນອອກແລ ໃນວັນທີ 18 ເດືອນ 2026 ນັ້ນ ໂຮງຮຽນຊັ້ນເຫງົາຕາ 17 ຫຼັງ ອັນມີໃນສະວຽງສີປໍ ເມືອງໄທປອດຫ້ອງ ໄດ້ອຶດຮັບໄວ້. ຄົນພື້ນທີ່ລາດທີ່ຜູ້ສື່ຂ່າວເຂົາວ່າ ຍ້ອນເປີດໂຮງຮຽນ 17 ຫຼັງ ອັນມີໃນພື້ນທີ່ສອງເກ ທາງໃນຂົວຂ້າມນ້ຳຕູ້ສີປໍ ໃນໜ້າດິນສຶກເກົາກ້າງກຸມກຳນັ້ນ ອຳມີລອງໂຮມລວມໃນແລ ຈັ່ງໄດ້ສັ່ງປິດອຶດ. ໂຮງຮຽນອັນຖືກປິດອຶດເທື່ອນັ້ນ ຈຶ່ງທີ່ເປັນໂຮງຮຽນຊັ້ນສູງເອີ່ງສອງເກ ແລ ເອີ່ງແສງແກ້ວສອງຫຼັງ, ໂຮງຮຽນຊັ້ນກາງບ້ານໜອງອ່າງໜຶ່ງຫຼັງ, ໂຮງຮຽນຊັ້ນກາງບ້ານປາງຄານ ແລະ ບ້ານນາໝາກຂໍ, ໂຮງຮຽນຊັ້ນເຫງົາບ້ານນາຕ້ອງສີ່ຫຼັງ, ບ້ານປາງເຈົ້າເມືອງ, ບ້ານໜອງຕຸງ, ໂຮງຮຽນຊັ້ນກາງບ້ານປາງເໝິດ 10 ຫຼັງ. ຍ້ອນເປີດໂຮງຮຽນ 17 ຫຼັງໄດ້ຖືກປິດອຶດ ແລະ ລູກຮຽນທັງຍິງທັງຊາຍ 1165 ກໍ, ໝໍສອນຊາຍຍິງ 34 ກໍ ໄດ້ກຶດລືການສອນການຮຽນໄວ້ຢູ່. ຜູ້ຮັບການໄປປະລິນຍາສະວຽງສີປໍ ກໍໜຶ່ງລາດທີ່ຜູ້ສື່ຂ່າວເຂົາວ່າ ພໍຕົກເຄິ່ງປີແລ້ວ ລູກອ່ອນເຂົາຫຼາຍຄ້າຍກວ່າຢູ່ຕ່າງທີ່ ຕາກວ່າຂຶ້ນໂຮງຮຽນທີ່ມາກໍຢາບ ອຳກາລູກອ່ອນກ້ວຍ ໝໍສອນເຂົາກໍຢາບຜືດ. ພອງສຶກມານແຕ່ຂຶ້ນກຸມກຳວຽງສີປໍນັ້ນ ເປີດຜຸຍໄລ່ໂຮງຮຽນຂຶ້ນ 11 ຫຼັງກ້ວຍເສ ວາຍແທນພອງສະພາຕ່າງເຖິງຕ່າງເໜືອເຍົາ ຫ້ອງການຝ່າຍໄປປະລິນຍາປັນຂວ້າງ ແລະ ເປີດຜຸຍໄລ່ໂຮງຮຽນຕາດ 70 ຫຼັງ. ໃນພື້ນທີ່ບ້ານນອກນາປາງຍາມຫຼຽວ ຍ້ອນຂໍ້ປຸງຜູ້ກ້ອນເຕິງຊຶກມານ ຢາມມາລັກຄາ ແລະ ໄລ່ປິກອຶດຂຶ້ນຕາ 17 ຫຼັງ. ຄົນເມືອງສີປໍແທງກໍໜຶ່ງສືບລາດວ່າ ສີປໍໃນປາງເລືອກຕັ້ງກໍຈັດແທນພອງກໍມີ ກຸຍກາຝ່າຍຊຶກມານປືນຜາອອກເປິງນາລິນ ພອງງຳໄວ້ແລ ຜູ້ກ້ອນເຕິງຊຶກສຳມະຂໍ້ປຸງແທນພອງຕ່າງເຖິງຕ່າງເໜືອກໍ ທີ່ຈ້າງຖືກປາກປຽດຢູ່ ເອົາຂໍ້ອ້າງວ່າຝ່າຍໂຫມລົມໃນ ເໝືອນເກົ່ານັ້ນນາ ຝ່າຍຊຶກເກົາກ້າງແຕ່ອຳຫັນລີເຊຕາ ຈ່ອງເຕເກີດຂຶ້ນເປັນປາງຕຶກແທງແຕ່ອຳຮູ້ເຍົາຄາ ຍ້ອນຊຶກມານປິດອຶດເປັດໂຮງຮຽນນາລິນຊຶກເກົາກ້າງພອງງຳໄວ້ນັ້ນແລ ຢາບເຈີລູກຮຽນ ແລະ ໝໍສອນເຂົ້າສຽມກາ ອັນກັນໄວ້ໃຈ ກໍເປັນປາງຕຶກແທງໃນຄາອອກ. ປາງເລືອກຕັ້ງກໍຈັດເຮັດຢູ່ ເຍົາກໍແທນພອງກໍມີຢູ່ ກຸຍກາວ່າ ບັນຫາໃນກໍຊ້ຳຕຶກມີຢູ່ໃນຄາເນາະ. ສືບສະເໜີເຮົາກະວັນກັນກວ່າຖາມໂດຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ເອົາປໍປອມກວ່າເຮັດໃບເກີດລູກຍາດຕິຍັບເອົາຕາງຜິດໃນຈ້ອມກັນຄາ. ທີ່ລຸ່ມພອງງຳຈະວຽງເວລິມ ເຈດອນກຽງໃໝ່ ເມືອງໄທນັ້ນ ເອົາປໍລູກອ່ອນອັນປອມເສກວ່າຍ້ອນເຮັດປັນໃບເກີດລູກອ່ອນ ແລະ ຍາດເຈົ້າໜ້າທີ່ເຂົາຕິຍັບເອົາຕາງຜິດໃນເຍົາ. ຂ່າວໄທຕຽມອອກກວ່າເມື່ອໃນວັນທີ 11 8 ເດືອນ 2026 ມີຊາຍຍິງສອງກໍວ່າເປັນປໍລູກອ່ອນໃນເສ ມາຍ້ອນເຮັດໃບເກີດລູກອ່ອນແຫຼງ. ແມ່ລູກອ່ອນອາຍຸ 27 ປີ ມີໃບກັບໂຕຫົວສູນ ເປັນຄົນເມືອງມານ ແລະ ອັນວ່າເປັນປໍລູກອ່ອນອາຍຸ 49 ປີຊ້ຳ ມີໃບເຈົ້າຄືອ່ອນໃນເມືອງໄທ ເຈີເຂົາເອົາປັບຜັກຕ້ອງແມ່ລູກອ່ອນອີກທັງ ໃບຮັບຮອງການເກີດທີ່ໂຮງຢາປາແງະມາຢືນຢັນ. ເຈົ້າໜ້າທີ່ເຂົາຮ້ອງເອົາປະດັງຄົນໄທສອງກໍອັນຮູ້ຈັກເຂົາເສຍ ເພກໍຕີເສ ຕ້ອງຖາມໂຕຍ ຈຶ່ງໄດ້ຮູ້ວ່າສອງກໍຍິງຊາຍອຳໃຈຜົວເມຍກັນແທ້ໆ ອຳມີສັກສີຫຼັກຖານແຄບຮ່າງອັນຢູ່ຈ້ອມກັນ ເໝືອນຄົນເຮືອນຫຼຽວເປັນຜົວເມຍກັນ. ລື່ນສຸດແມ່ລູກອ່ອນກໍຍອມຮັບວ່າ ຊາຍຄົນນັ້ນອຳໃຈປໍແທ້ໆ ໜັງຫືລູກອ່ອນທີ່ສ້າງຕ່າງຍ້ອນໄດ້ໃບຄົນໄທນັ້ນ ຈັ່ງໄດ້ເອົາປໍລູກອ່ອນອັນມີໃບເມືອງໄທມາຮັບຮອງປັນວ່າໃນ. ເຈົ້າໜ້າທີ່ກໍຕິຍັບໄວ້ທັງສອງເສ ຕຽວຕາງຜິດກວ່າຈ້ອມໜັງໝາຍມີອັນວ່າ ໂດຍລວງຈະຕື້ຜືນລິກຜືນລາຍສັກສີອັນປອມ ຕໍ່ເຈົ້າໜ້າທີ່ຫຼວງປອງຈຶ່ງໃນຄາອອກ. ເຊື່ອວ່າເຈົ້າເຂົາເຄີຍຕ່າງຢືນຢັນໃບເກີດວ່າໃນຈຶ່ງ ຢ່າໄປອ້ວນເຮັດຫາດອອກກວ່າຄາເນາະ. ຍ້ອນເພື່ອວ່າກ່ອນເພິ່ນທີ່ອອກປັນໃບເກີດໜຶ່ງອັນນັ້ນກໍ ເພິ່ນກໍໄດ້ກວດທັດສັບເສ ຕັ້ງນຳຕັ້ງຫຼາຍ ຫຼາຍຫົວຍ່ອຍຫົວຢາມັນເຈີໃນຢູ່ໃນຄາ. ສືບສະເໜີເຮົາກະວັນກັນກວ່າຖາມໂດຍຫົວຂໍ້ຂ່າວທີສີ່ ແຕ້ມຕາງໄວ້ວ່າ ຫຼວງປອງຈຶ່ງຊຶກມານປືນເຜົາຕຽມປ່ອຍໂຕນາງອອງຊານຊູກີ ແລະ ອຳໂຫຼໂຕແທນອາຊຽນໃນຈ້ອມກັນຄາ. ຫຼວງປອງຈຶ່ງຊຶກມານປືນເຜົາສືບກວ່າໜ້າໃນ ເມືອງໂຮມຕຸມ ອຳໂຫຼໂຕແທນຄຶກດອນອາຊຽນເຍົາ. ເມືອງໂຮມຕຸມມີຫຼວງປອງຈຶ່ງອັນລູກທີ່ການເລືອກຕັ້ງຂຶ້ນມາເຍົາ ອີກທັງຢືນຢັນວ່າຕຽມປ່ອຍໂຕນາງອອງຊານຊູຈີ ຫົວເປົ້າປາຕີ NLD ກໍເກົ່າ ອັນຖືກຄຸມຂັງໄວ້ໃນເຮືອນມານາງນັ້ນວ່າໃນ. ຄວາມຂອງໃນລູກທີ່ຫ້ອງການຫຼວງພາຍນອກເມືອງອອກມາເມື່ອໃນວັນທີ 8 ເດືອນທວນ 8 ປີ 2026 ວາຍຫຼັງມິນອອງຫຼາຍມາຮົບອຸບໂອ້ຈອມຈອມພອງຫຼວງເມືອງໄທເສ ປອກມືຄືນນັ້ນ ເຊິ່ງຄືກໍລີການເລືອກຕັ້ງອັນຈັດຂຶ້ນມາເມື່ອເດືອນເດເຊມບາ ຈານາວາຣີ ປົນມານັ້ນ ຍ້ອນປາຕີອອງພີປາງເລືອກຕັ້ງກວ່າ ເປັນປາຕີອັນໄດ້ຮັບຕາງຄ້ຳແຖມທີ່ທັບຊຶກ ແລະ ຫຼາຍຝ່າຍອ່ອນກັນລາດວ່າ ເປັນການປຸດຕັ້ງປັນຫາມິນອອງຫຼາຍ ຜູ້ນຳທັບຊຶກມານຂຶ້ນເປັນຈອມເຊິ່ງກ້ວຍ ອຳໃຈປາງເລືອກຕັ້ງ ອັນໝານແມ່ນຈອມຕະລາ. ເມືອງໂຮມຕຸມມານ ແລະ ອາຊຽນ ອັນມີລູກຈຸ້ມເຖິງ 11 ເມືອງນັ້ນ ເຄັ່ງຄຽງມາຕັ້ງແຕ່ປີ 2021 ວາຍທັບຊຶກມານຍຶດຊິມອານາຫຼວງປອງຈຶ່ງ ອັນຄົນເມືອງເລືອກຂຶ້ນມາ ພາຍໃຕ້ນາງອອງຊານຊູຈີ ອ່ອນໂຫເສ ເຮັດໃຫ້ເປັນປາງຕຶກກາງເມືອງ ແລະ ຄົນລູຕາຍ 100,000 ກໍ. ຄົນເມືອງຫຼາຍໆລ້ານກໍ ກໍໄດ້ປາຍຜາດຢານເຮືອນເຢ. ວາຍນັ້ນ ຜູ້ນຳເມືອງມານຖືກຫ້າມເຂົ້າຮ່ວມປາງກຸມຊັ້ນສູງອາຊຽນ ຍ້ອນອຳເຮັດສ້າງຈອມຂໍ້ ແລະ ໃຈຕາລອງງຳເຢັນຫ້າຂໍ້ ອັນອາຊຽນຕຳວາງໄວ້ນັ້ນວ່າໃນ. ຝ່າຍຫຼວງປອງຈຶ່ງເມືອງໄທ ແຜນການຕາອ່ອນເມືອງໂຮມຕຸມມານ ຂຶ້ນໃນຈຸ້ມອາຊຽນຂຶ້ນ ຜ່ານປະລາຊີອັນມີການເຂົ້າຮ່ວມກວ່າກຳລະລອຍ ວາຍອຸບໂອ້ຕາງຜູ້ຕາງຕູເຂດທີ່ເມືອງກອກ ເມື່ອວົງປົນມານັ້ນ ສີຫາສັກ ພົງເກດແກ້ວ ແກມຈອມພອງຫຼວງ ແລະ ພອງຫຼວງພາຍນອກເມືອງ ເມືອງໄທ ຢືນຢັນວ່າ ໄທໃຄ່ໃຫ້ເມືອງໂຮມຕຸມມານມີລອງງຳເຢັນ ແລະ ລອງໝັ້ນນິມເສົາ ຈອມແຜນງຳເຢັນອາຊຽນ. ໃນປາງສັບແຈ້ງຫ້ອງການຫຼວງພາຍນອກເມືອງ ເມືອງມານຍັງລາດວ່າ ລອງນາງອອງຊານຊູຈີ ແລະ ອານອນເຕປັກ ຜູ້ຕາງໂຕ ICRC ຮົບທົບກັນເມື່ອໃນວັນທີ 3 ເດືອນທວນ 8 ປີ 2026 ປົນມານັ້ນວ່າ ເປັນລອງຮົບທົບກັນໃນຈອມໜັງປັກເປິງ ແລະ ຄັກຕອນກ່ຽວຂ້ອງໃນເມືອງໂຮມຕຸມມານ ຈອມເປິງພື້ນຖານ ICRC. ອາຊຽນແຕ່ຍັງຖືກສືບຕຸກຍ້ອນໃຫ້ປ່ອຍໂຕນາງອອງຊານຊູຈີ ແລະ ຄົນການເມືອງຕ່າງກໍແທງ. ກຸຍກາຫ້ອງການຫຼວງພາຍນອກເມືອງ ເມືອງມານແຕ່ຢືນຢັນວ່າ ສະຫວັດຫຼວງປອງຈຶ່ງລົດຍອມຕາມທາງຜິດມານັງ ຍ້ອນສູນຫຼາຍສູນເປັນຄົນເສຕາ ຕາປ່ອຍປັນໂຕຕັ້ງປຶກ ແລະ ອ ອຳມີຄວາມມັກມ່ວນສັງນັ້ນແທ້ ເຕໄດ້ເຮັດສ້າງຈອມປັກເປິງກຸຍໃນຄ່ະອໍ. ເຮົາຂ້າປະຕູຈອມເງົາລາຍມັນແທງຄ່ະເນາະ ມັນກໍເຕເປັນເຊິ່ງຫືມາໃນຄ່ະ. ລອງອັນເສິກມານຫົວແຂງຢູ່ໃນກໍ ມັນກໍເຕມີເໝືອນໜັງເມືອງເຂ ແລະ ເມືອງລາຊາຢູ່ຕາງຫຼັງມັນ ແລະ ມັນຈັ່ງຮັດຫົວແຂງເຊິ່ງນັ້ນໃນຄ່ະເນາະ. ເຊິ່ງຊື່ວ່າອຳມີເມືອງມະຫາອຳນາດສອງເມືອງໃນຢູ່ພາຍຫຼັງມັນບໍ່ໄດ້ຈຶ່ງ ມັນກໍເຕອຳແຂງເຖິງຕານໃນໃນຄ່ະເນາະ.